Pāthānātagara ceva kaṭṭhalakkhaṇugaṇakā, dambhe maggāvivicchanti kissanti lokanāyake. Etena saccavajjena gamanam me samijjhatu. Pāthānātagara ceva kaṭṭhalakkhaṇugaṇakā, dambhe maggāvivicchanti kissanti lokanāyake. Etena saccavajjena gamanam me samijjhatu. Lokanāyake လူ နတ် ဗြဟ္မာ သတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthānātagara ကျောက်ခဲတို့သည်၎င်း၊ tagara ceva ကျောက်ဆစ်တို့သည်၎င်း၊ kaṭṭhala ca အိုးခြံခွဲတို့သည်၎င်း၊ khaṇugaṇakā ca သင်္ဂုတ် ဆူညံခလုတ်တို့သည်၎င်း၊ dambhe အလုံးစုံကုန်သော အနှောင့်အယှက်တို့သည် maggaṃ ရှင်တော်မြတ်ဘုရား ကြွတော်မူလာရာလမ်းမှ vivijjanti ရှောင်ပယ်ပေးကြလေကုန်၏။ Etena saccavajjena ဤသို့ဟုတ်တိတ်မှန်စွာ ရွတ်ဆိုပူဇော်ရသော သစ္စာစကားကြောင့် me အကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthānātagara ceva kaṭṭhalakkhaṇugaṇakā, dambhe maggā vivijjanti kissanti lokanāyake. Etena saccavajjena gamanam me samijjhatu. Pāthānātagara ceva kaṭṭhalakkhaṇugaṇakā, dambhe maggā vivijjanti kissanti lokanāyake. Etena saccavajjena gamanam me samijjhatu. Lokanāyake လူ နတ် ဗြဟ္မာ သတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthānātagara ကျောက်ခဲတို့သည်၎င်း၊ tagara ceva ကျောက်ဆစ်တို့သည်၎င်း၊ kaṭṭhala ca အိုးခြံခွဲတို့သည်၎င်း၊ khaṇugaṇakā ca သင်္ဂုတ် ဆူညံခလုတ်တို့သည်၎င်း၊ dambhe အလုံးစုံကုန်သော အနှောင့်အယှက်တို့သည် maggaṃ ရှင်တော်မြတ်ဘုရား ကြွတော်မူလာရာလမ်းမှ vivijjanti ရှောင်ပယ်ပေးကြလေကုန်၏။ Etena saccavajjena ဤသို့ဟုတ်တိတ်မှန်စွာ ရွတ်ဆိုပူဇော်ရသော သစ္စာစကားကြောင့် me အကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthānātagara ceva kaṭṭhalakkhaṇugaṇakā, dambhe maggā vivijjanti kissanti lokanāyake. Etena saccavajjena gamanam me samijjhatu. Pāthānātagara ceva kaṭṭhalakkhaṇugaṇakā, dambhe maggā vivijjanti kissanti lokanāyake. Etena saccavajjena gamanam me samijjhatu. Lokanāyake လူ နတ် ဗြဟ္မာ သတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthānātagara ကျောက်ခဲတို့သည်၎င်း၊ tagara ceva ကျောက်ဆစ်တို့သည်၎င်း၊ kaṭṭhala ca အိုးခြံခွဲတို့သည်၎င်း၊ khaṇugaṇakā ca သင်္ဂုတ် ဆူညံခလုတ်တို့သည်၎င်း၊ dambhe အလုံးစုံကုန်သော အနှောင့်အယှက်တို့သည် maggaṃ ရှင်တော်မြတ်ဘုရား ကြွတော်မူလာရာလမ်းမှ vivijjanti ရှောင်ပယ်ပေးကြလေကုန်၏။ Etena saccavajjena ဤသို့ဟုတ်တိတ်မှန်စွာ ရွတ်ဆိုပူဇော်ရသော သစ္စာစကားကြောင့် မေယံ ကျွန်ုပ်၏ gamanaṃ ခရီးသွားခြင်းသည် သမဉ္စတု နှောင့်ယှက်မလား ဘေးရန်ကွာ၍ ခရီးပန်းတိုင်ရောက်သည့်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthana ကျောက်ခဲတို့သည်၎င်း၊ saṅgarāseva ကျောက်ဆစ်တို့သည်၎င်း၊ kaṭṭhakassa အိုးခြမ်းခွဲတို့သည်၎င်း၊ khaṇukaṇakassa သစ်ငုတ်ဆူညါခလုတ်တို့သည်၎င်း၊ sabbe အလုံးစုံကုန်သော အနှောင့်အယှက်တို့သည် magga ရှင်တော်မြတ်ဘုရားကြွတော်မူလာရာလမ်းမှာ vivicchanti ရှောင်ပယ်ပေးကြလေကုန်၏။ Etena saccavajjena ဤသို့ဟုတ်တိုင်းမှန်စွာ ရွတ်ဆိုပူဇော်ရသော သစ္စာစကားကြောင့် မေယံ ကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလား ဘေးရန်ကွာ၍ ခရီးပန်းတိုင်ရောက်သည့်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthana ကျောက်ခဲတို့သည်၎င်း၊ saṅgarāseva ကျောက်ဆစ်တို့သည်၎င်း၊ kaṭṭhakassa အိုးခြမ်းခွဲတို့သည်၎င်း၊ khaṇukaṇakassa သစ်ငုတ်ဆူညါခလုတ်တို့သည်၎င်း၊ sabbe အလုံးစုံကုန်သော အနှောင့်အယှက်တို့သည် magga ရှင်တော်မြတ်ဘုရားကြွတော်မူလာရာလမ်းမှာ vivicchanti ရှောင်ပယ်ပေးကြလေကုန်၏။ Etena saccavajjena ဤသို့ဟုတ်တိုင်းမှန်စွာ ရွတ်ဆိုပူဇော်ရသော သစ္စာစကားကြောင့် မေယံ ကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလား ဘေးရန်ကွာ၍ ခရီးပန်းတိုင်ရောက်သည့်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Pāthana sakkāraseva kaṭṭhakāḷaṇukaṇakā, sabbe maggā vivicchanti kissanti lokanāyake. Etena saccavajjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် kissanti ခရီးဒေသစာရိ ကြွချီတော်မူသည်ရှိသော pāthana ကျောက်ခဲတို့သည်၎င်း၊ saṅgarāseva ကျောက်ဆစ်တို့သည်၎င်း၊ kaṭṭhakassa အိုးခြမ်းခွဲတို့သည်၎င်း၊ khaṇukaṇakassa သစ်ငုတ်ဆူညါခလုတ်တို့သည်၎င်း၊ sabbe အလုံးစုံကုန်သော အနှောင့်အယှက်တို့သည် မင်္ဂလာ ရှင်တော်မြတ်ဘုရား ကြွတော်မူလာရာလမ်းမှာ Vivicchanti ရှောင်ပယ်ပေးကြလေကုန်၏။ Etena tissa-vijjena ဤသို့ဟုတ်တိုင်းမှန်စွာ ရွတ်ဆိုပူဇော်ရသော သစ္စာစကားကြောင့် Me အကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် gacchanti ခရီးဒေသစာရီ ကြွချီတော်မူသည်ရှိသော pāthanaja ကျောက်ခဲတို့သည်၎င်း၊ saṅgarājeva ကျောက်ဆစ်တို့သည်၎င်း၊ kaṭṭhalaja အိုးခြံခွဲတို့သည်၎င်း၊ khaṇugaṇakā သင်္ကောင်း ဆူညါခလုတ်တို့သည်၎င်း၊ sabbe အလုံးစုံကုန်သော အနှောင့်အယှက်တို့သည် magga ရှင်တော်မြတ်ဘုရား ကြွတော်မူလာရာလမ်းမှာ vivicchanti ရှောင်ပယ်ပေးကြလေကုန်၏။ Etena tissa-vijjena ဤသို့ဟုတ်တိုင်းမှန်စွာ ရွတ်ဆိုပူဇော်ရသော သစ္စာစကားကြောင့် me အကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် gacchanti ခရီးဒေသစာရီ ကြွချီတော်မူသည်ရှိသော pāthanaja ကျောက်ခဲတို့သည်၎င်း၊ saṅgarājeva ကျောက်ဆစ်တို့သည်၎င်း၊ kaṭṭhalaja အိုးခြံခွဲတို့သည်၎င်း၊ khaṇugaṇakā သင်္ကောင်း ဆူညါခလုတ်တို့သည်၎င်း၊ sabbe အလုံးစုံကုန်သော အနှောင့်အယှက်တို့သည် magga ရှင်တော်မြတ်ဘုရား ကြွတော်မူလာရာလမ်းမှာ vivicchanti ရှောင်ပယ်ပေးကြလေကုန်၏။ Etena tissa-vijjena ဤသို့ဟုတ်တိုင်းမှန်စွာ ရွတ်ဆိုပူဇော်ရသော သစ္စာစကားကြောင့် me အကျွန်ုပ်၏ gamanaṃ ခရီးသွားခြင်းသည် samijjhatu နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Pāthanasakkarasewa kaṭṭhalakkhaṇugaṇakā, sabbe maggā vivicchanti gacchanti lokanāyake. Etena tissa-vijjena gamanaṃ me samijjhatu. Lokanāyake လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် gacchanti ခရီးဒေသစာရီ ကြွချီတော်မူသည်ရှိသော pāthanaja ကျောက်ခဲတို့သည်၎င်း၊ သင်္ခါရစေဝ ကျောက်ဆစ်တို့သည်၎င်း၊ ကတလာဇ အိုးခြံခွဲတို့သည်၎င်း၊ ခဏ္ဍုကန္တကဇ သစ်ငုတ် ဆူညံခလုတ်တို့သည်၎င်း၊ သဗ္ဗေ အလုံးစုံကုန်သော အနှောင့်အယှက်တို့သည် မဂ္ဂံ ရှင်တော်မြတ်ဘုရား ကြွတော်မူလာရာလမ်းမှ ဝိဝဇ္ဇန္တိ ရှောင်ပယ်ပေးကြလေကုန်၏။ Etena tissavasena ဤသို့ဟုတ်တိမှန်စွာ ရွတ်ဆိုပူဇော်ရသော သစ္စာစကားကြောင့် မေ အကျွန်ုပ်၏ ဂမနံ ခရီးသွားခြင်းသည် သမဇ္ဈတု နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။ ပါသာနာ သက္ကရာဇေဝ ကတ္ထလာ ခဏ္ဍုကန္တက သဗ္ဗေ မဂ္ဂဝိဝိဇ္ဇန္တိ ဂစ္ဆန္တိ လောကနာယကေ။ Etena tissavasena ဂမနံ မေ သမဇ္ဈတု။ ပါသာနာ သက္ကရာဇေဝ ကတ္ထလာ ခဏ္ဍုကန္တက သဗ္ဗေ မဂ္ဂဝိဝိဇ္ဇန္တိ ဂစ္ဆန္တိ လောကနာယကေ။ Etena tissavasena ဂမနံ မေ သမဇ္ဈတု။ လောကနာယကေ လူနတ်ဗြဟ္မာသတ္တဝါအားလုံးတို့၏ ကိုးကွယ်အားထားရာဖြစ်တော်မူသော ရှင်တော်မြတ်ဘုရားသည် ဂစ္ဆန္တိ ခရီးဒေသစာရိ ကြွချီတော်မူသည်ရှိသော ပါသာနာဇ ကျောက်ခဲတို့သည်၎င်း၊ သင်္ခါရစေဝ ကျောက်ဆစ်တို့သည်၎င်း၊ ကတ္ထလာဇ အိုးခြံခွဲတို့သည်၎င်း၊ ခဏ္ဍုကန္တကဇ သစ်ငုတ် ဆူညံခလုတ်တို့သည်၎င်း၊ သဗ္ဗေ အလုံးစုံကုန်သော အနှောင့်အယှက်တို့သည် မဂ္ဂံ ရှင်တော်မြတ်ဘုရား ကြွတော်မူလာရာလမ်းမှ ဝိဝိဇ္ဇန္တိ ရှောင်ပယ်ပေးကြလေကုန်၏။ Etena tissavasena ဤသို့ဟုတ်တိမှန်စွာ ရွတ်ဆိုပူဇော်ရသော သစ္စာစကားကြောင့် မေ အကျွန်ုပ်၏ ဂမနံ ခရီးသွားခြင်းသည် သမဇ္ဈတု နှောင့်ယှက်မလာ ဘေးရန်ကွာ၍ ခရီးပန်းတိုင်ရောက်သည်တိုင်အောင် ကောင်းစွာမသွေ ပြီးစီးအောင်မြင်ရပါစေသတည်း။